YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာသားဆိုရင်ဖက်ရှင်တိုင်းပိုင်ပွဲอ่ะတိတ်မလို့တော့ဘောเนาะတို့ဝင်ပြိုင်လို့မိပါဦးမလားအော်ဒီပြိုင်ပွဲอ่ะလေငါတို့ရဲ့အရေးချင်းကိုဖော်ပြခွင့်ရတယ်အခုရေးကောင်းမယ်ဟာတော်များနာဝါလာပြန်နာနာဘောရှစ်ကန်းနဲ့တိုက်ခါရလေချစ်ခိုက်ခါရမှမဟုတ်တော့အော်အဲ့နာတော်နာနေတယ်နဲ့တော်ပြောတာဗျာခွေးတော်လာမယ်ဟာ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 လူများအတော်ကြီးမဆိုင်လိုက်လားဒီမှာငွေရောင်ပြလိုက်လေမနှောခွက်တက်တဲ့မိမများထိနေလားဟာလကားလူ28မန်တက်ဟာသွားတယ်ဒိုင်ဟိုင်ဒိုင်ဒိုင်အာထားလိုက်ပါတော့ဝါမိတားလေးရမှာပေါ့တော်တော်ခံသွားဝင်ရတယ်ကွာမြောက်မာနာလည်းတော်ကြီးဝင်ရတော့အဲ့လိုရင်မဟုတ်ပါဝါနာတော်ရှက်တော်ရောပြီးတော့မှုန်ထူပြီးတိုးရတာကွာရှက်နေတဲ့မျက်နှာတွေကချစ်တော့ချစ်เสียလေဟောဖင်ကလုံးနာတော်ရောကမသေးဘူးသွန်းမင်းရလေစင်နေမဲ့တမီတမီဖေးတော့ခေါ်လိုက်အောင်ဟုတ်ကဲ့မမေอ
ေးပါအေးပါသမီးရေလာပါပြီလာပါပြီဆွေရေဒီနေ့စာမူရင်ရုံးနေရမှာတော့ပါလေစာအုပ်တိုက်ကိုဆောင်းသွားမှဖြစ်မှာနောက်ကျလို့ဖြစ်ဘူးဟမ်ဒါတိုက်သွားမဲ့ပုံစံအေးမဖြစ်လို့လေအကိုရေရေလည်းမဆိုးရင်းနဲ့ဟုတ်သားပဲသမီးရလားကွာငါသမီးလောက်တာနဲ့လောလောလောတော့ဖြစ်ဖြစ်ကိုလို့မေ့ကုန်ပြီကဲပြီးမှတော့ဝစားလဲမယ်ကိုလောလောဆိုဘရိတ်ဖတ်စားပြီးမှသွားမယ်နော်ဟင်ဒီနေ့ဗာနေလေဒီနေ့ဒီအင်္ဂါနေ့လေဆွေရလေကိုကလေအဲ့ဒါကိုပြောတာမဟုတ်ဘူးထူးထူးခြားခြားအထိတ်မဲ့နေ့အဲ့ဒါဗာနေလေလို့ဟောတိပြီလောက်ရေးကြည့်တဲ့နေ့ကိုဘယ်မေ့ပါမလဲဆွေကဲကဲပြောဗာနေလေဒီနေ့ကကိုယ့်ရဲ့စောင်းတိုက်ဖို့ဆယ်နှစ်မြောက်နှစ်ပတ်လည်နေ့ဟုတ်တယ်မလားအာဝင်နာနေတော့နေလေတမီးကြီးကအားလုံးလုပ်ထားတယ်ဆွေရကိုဟင်းဆွေရလေဒီနေ့ကိုနဲ့အတူဖျားသွားမလားလို့ဟာဆွေဘာလို့လို့ဒီမအားလားဘယ်လိုလုပ်ပြီးလိုက်ပို့နိုင်မှာလဲနောက်နေ့ကျတော့အေးချေသွားမှာလားနော်ကိုလိုက်ပို့နော်ဒီနေ့တော့မအားဘူးခက်ခက်စကားပြောနေတာကိုကြာလို့ရှိရင်ကိုအိုးစားလဲပြီးတော့စောင်းတက်သွားရမှာကဲတမီးတတ်တာနော်ဒါတိုင်းတိုင်းတိုင်းนี่นะตุ่ยจะรอมาแต่ๆเดียวอย่าเอ๊ะลาแกมั้ยมิงลาပါရှင်มหา YouTube Channel มาจูโซไล่ပါတယ်နေ့စဉ်တင်ဆက်ပေးနေတဲ့ညမာစကားကောင်းစကားတင်များကိုကြည့်ရင်နေဆိုရင်တော့အခုပဲมหา YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနေ့ညနေ9နာရီခွဲအချိန်တိုင်းစကားတင်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလေဟောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်ဘသူများလဲလို့မောင်ပါပဲဟုတ်ကဲ့မိုးပါလို့ပြရမယ်အော်မိုးရေမိုးစီလာမတော့ထုံးစံတိုင်းမင်္ဂလာဝိဆုံအပ်လို့ပေါ့ဟုတ်ပါပြီကဲသူ့အတွက်လဲသူ့အတွက်မှာလဲဒီကမောင်မအတွက်ပေါ့ညီမလေးရဲ့အော်မောင်မအတွက်ကမိုးကပြီးခဲ့တဲ့နှစ်တော့ကလည်းတစုံချုပ်ပေးပြီလေဝင်ဖြစ်ပါတယ်ညီမလေးလည်းဆောင်းလဲဆောင်းဖြစ်ပါတယ်သိလားအဲ့ဒီကောင်ကလေအမောက်ကိုပြစ်ပြီးတော့တခြားကောင်မနောက်ကိုလိုက်သွားတယ်တဲ့အမလေးအမလိုအမတန်ဒီလိုချောမောလှပါတယ်မိမအောင်များ तू ကပြစ်သွားတယ်လို့အမလေးဒီကောင်တော့များဒူးနဲ့မျက်ရည်တုံနေရမယ်အစားရရလို့ကြိတ်လိုက်ပေါ့သူတက်တာတဲ့အကောင်ကိုရှာပြီးယူပြစ်လိုက်တာဒီနည်းဆိုလို့ရှင်လေဒီတက်သားနာတဲ့စီတို့နောက်မှာမင်္ဂလာဆောင်မှာမလို့မနစ်ကဒီဇိုင်းလေးတဲ့ပိုးပြီးအလန်းစရအပြန်စားလေးပြောင်းချုပ်ပေးပါဦးလို့အမရဲ့ကြည်ပြတို့တည်းလည်းအလုပ်ဖြစ်တာပေါ့ဟုတ်နောက်နေ့လဲလာခဲ့အောင်နော်အော်ဒါပေါ့ညီမလေးရဲ့ဒါပေါ့ယောက်ျားဆိုတာမျိုးကလေပြုတ်လို့ရတာမဟုတ်ဘူးနောက်နေ့ထပ်ဆောင်ကြည့်ချင်တယ်ဆောင်ပြစ်သွားအောင်ပါညီမလေးသူတို့ချစ်ရတာလေလေခုချစ်တယ်ချစ်တယ်ခုမချစ်တော့ဘူးချစ်တော့ဘူးနော်အာချင်းစာစနွေချင်းကျက်သူမျိုးနဲ့နဲ့နဲ့နေတဲ့အတိုင်းပဲသိလားအယူလင်လို့ရတာတက်တော့ဆိုသေးတယ်ညီမလေးလေဟိုချစ်တတ်အောင်ကြိုးစားမယ်ဆိုလို့ရှင်သတိထားနော်ဟုတ်ကဲ့အခုလိုတတိပင်ရကျေးဇူးတင်ပါတယ်အမရယ်မိုးကတော့လေခုချိန်ကြီးမချစ်တတ်သေးဘူးမရယ်ဆိုတော့တပန်းသာသွားပြီပေါ့ကဲဒီနေ့မိုးနောက်ဆုံးဆွဲထားတဲ့ဒီဇိုင်းတွေကိုမအောင်ပြမယ်အနောက်မှာရှင်လာလိုက်ခဲ့လားဟေးဟုတ်ပြီကြည့်မယ်မာမဒါပြီမာဒီနေ့ကဒါမိုးဆွဲထားတဲ့နောက်ဆုံးဒီဇိုင်းတွေကဲအများကြီးလာပဲခုချူလေးလဲလာနော်ပိုင်းအောင်လို့ဘာဆိုင်လာနေလဲ။ဟောအကုန်လုံးကလှနေတယ်ညီမလေး။ဘာမှမနိုင်နဲ့လို့နော်။ဒီလေးလှတော့လှတယ်။ကဲပါညီမလေးရေအကုန်လုံးကလှနေတာမလေးရွေးရတော်တော်ဖြတ်သွားပြီ။ဒီလိုဒီလိုလုံးလိုက်။ညီမလေးစိတ်တိုင်းကျအလန်းစရာအပြန်စားဖြစ်အောင်သားညီမစိတ်တိုင်းကျချုပ်လိုက်။အမအကုန်လုံးကတော့ဘာမှမပူနဲ့နော်။မနစ်ကအကုန်လုံးအတိုင်းပဲ body sweat shop ချတာပြီးသား။အရင်အတိုင်းနဲ့ပဲချုပ်လိုက်တော့။ဟုတ်ကဲ့ဟုတ်ကဲ့ဟာ။ဟုတ်ပြီနော်။ဟုတ်ကဲ့ပါ။ကဲအဲ့ဒါဆိုလို့ရှိရင်အမဆိတ်ချလက်ချထားခဲ့မယ်အမပြန်လိုက်တော့။ဟုတ်ပြီ။အမလိုက်မပို့တော့ဘူးနော်။ညရဲကိစ္စမရှိဘူး no problem ။သွားပြီနော်။ပြေးသွားပါမယ်။
ပါလေမောပွင့်ခုနဟိုမိုင်းပြောသွားတယ်နော်ချစ်တန်တတိထားတဲ့နင်လည်းချစ်တန်တတိထားဖို့လိုတယ်နော်ဟိုလေဟိုတနေ့ရလေဆိုင်မာတွေ့တဲ့တယောက်စိတ်ဝင်စားအောင်လားဟေးသူ့စတန်မိုက်တယ်နော်မိုက်လားမမိုက်လားတော့မသိပါဘူးဗျာအဲ့နေရာလေးလူကလေးရှက်တာရောစိတ်တူတာရောမှွန်ထူပြီးတော့လေတေချာတာအောင်မကြည့်မိဘူးနေပါဦးနေကြည့်ရသူ့ကိုစိတ်ဝင်စားရတယ်တို့ဟဲ့လားဟိုငါနဲ့ဆိုရင်လိုက်မယ်ထင်တာပဲဟိုသူကငါ့ဗီဇာစကားတော့ပြောပြီးသွားပြီဟဲ့ဟုတ်လားမိမချစ်စံငါတော့မသိလိုက်ဘူးဘယ်တော့မှလဲအိမ်မထဲမှာလေအော်ဒါနဲ့တော့ဟုတ်ကမိပါရဲ့ဗာပြောသေးလဲပြောတယ်အဖေကပြောတယ်ဟိုကို့အတက်ကငေသေးတယ်တဲ့အိမ်တောင်မပြုတ်တင်သေးဘူးတဲ့ဖြစ်နိုင်ရင်တာရှိသားတော့မထားနိုင်ဘူးနဲ့ပြောတယ်ဟာကိုကလည်းရှောက်ပြောနေရဲ့ချစ်ကအတီပြောနေရဲ့ဥစ္စာရှောက်မပြောဘူးဒီကေပြောတာဟိုချစ်ကလည်းမိဘဆိုတော့အဲ့လိုပဲပေါ့ကို့သားသမီးကိုအသက်ရဘလောက်ပဲကြီးကြီးဟိုသူတို့မျိုးလုံးနဲ့မှလေခလေးလေးလိုပဲမြင်တာအထုံးစံပဲအဲ့ဆိုချစ်ကဘာလုပ်ရမှာလဲဘာလုပ်မလဲဆိုတော့အချက်ကို့ချစ်တယ်ဆိုရင်စောင့်မှာပေါ့ဘဝရတဲ့မရောက်ခင်ကြီးတော့အဲ့ဒီမင်္ဂလာကိစ္စစောင့်ပြီးလိမ့်မယ်လို့ထင်တာပဲကိုကောကလည်းတခါလေးနဲ့ထားတယ်လို့ကိုကောကကြောက်ဖြစ်ပေါ်မှာလေးနဲ့မထားသလိုမူငူတော့ငူတော့မူတိုင်းနဲ့နော်လက်ကဆရပါအချစ်ပြောအောင်ဆိုပြီးတော့ဆရာချက်လေကိုကလေလက်ထက်မယ်ဆိုရင်အချစ်ကလည်းပြီးတော့ကိုဘာသူ့လက်ထက်မှာလဲအချစ်ကိုပဲလက်ထက်မှာအချစ်ကလည်းကျန်တဲ့ကောင်မလေးအားလုံးကိုကလေခွဲနေဆိုတော့ရိပ်ပဲလားဟုတ်ဟုတ်စိတ်နဲ့မျှရည်ပဲဘာမဟုတ်လေကိုလေစိတ်စိတ်နဲ့မျှရည်ပဲဆိုတာစိတ်နဲ့မျှရည်စီထိုင်းအောင်မှာကိုကစိတ်မဝင်စားဘူးလို့ကြည့်ကိုစိတ်မစားကြည့်ကိုတက်မိုးထားတာရေးတော့ပါတက်တော့နေဟာထမ်းနော်ဟဲ့ဟဲ့ဟဲ့အေးနင်းပဲလာလဲဒီလိုပဲကျင်းလို့ပုံစံမဟုတ်ထွက်လာဟာလာဒါနဲ့ငါတင်းချားပါရယ်နော်နေကြီးသားရသွားပြီဆိုဟုတ်ကဲ့ဟာငါချစ်သူကတင်းမောသားလေဟာလာငါချစ်သူလည်းတင်းမောသားပဲဟာငါချစ်သူကလေအရာဆမတ်ကြပါပဲမလေငါချစ်သူကလေဒီနိုင်ငံမှာဆမတ်ကြဆုံးပဲနင်ကတဲဆွဲစားပါငါချစ်သူနဲ့မဆက်ပေးရဘူး။အေး၊ငါလည်းနေ့ကိုလေငါချစ်သူနဲ့မဆက်ပေးချင်နေတာဟာ။ तू အခုလေတိုက်စင်ငန်းထားသွားတာ။ဘာလဲကြာလိုက်တာ။ကိုတိ။ကိုတိ။ဘာရောက်တင်လာလဲ။ဘာခေါ်နေလဲ။အိုး။မို့။ဟို။မတွေ့ကြကြာပြီနော်။မတွေ့အောင်သူတို့ဆက်သွယ်ဖြတ်ထားပြီ။ဟုတ်လား။နေစမ်းပါဦး။ဘယ်လိုပြောလို့အဲ့လောက်တော့တွန်းနေရလဲ။ဟုတ်။ဟုတ်။ခုနကနည်းနည်းနေပြီးဒီကျမ်းကလာပြောတာပါ။ပြရအဲ့လောက်ထဲမှာတစ်ခုကစား။အထဲထဲမရောက်ထဲမှာနှစ်ယောက်တော့။နှစ်ယောက်ပဲ။ဟုတ်။ကျောင်းတော့တကယ်ကြီးနေအောင်ဒီကောင်တွေကိုပတ်စံအတင်းလိုက်ချီးနေလို့ကိုကသူများကိုပတ်စံချီးလို့မရအောင်လေ။မုန်းယူဖို့တဲ့ပတ်စံစုနေရ။အပြောကောင်းလဲနော်။အဲ့လောက်ဒီရိုက်ချင်။ဟုတ်တခြားနေရာတော့မယ်လေ။ဟမ်။လာတောင်းမယ်လေ။ชีวงเกอูนี่อูไม้เหยยี่ยาไปแล้วเด้อไม่ปุ๊บกันโกยเต็งอ๋อน้องจ่าไล่ตาဟုတ်တယ်ဆိုရင်စားအုပ်တိုက်မှာစားရေးဆိုင်နဲ့တွေ့ရလို့စကားကောင်းနေတာအဲသူတို့ကနည်းနည်းတိုက်တာလေပြီးရနည်းနည်းတောက်ပါလေကဲပါကိုသမင်းစားတော့မလားသမင်းပြင်ပြီးဟေးစားလို့စားဘူးဘိုင်းပြေလာပြီးစားခဲ့ပြီဆိုရင်ကဲကိုပြန်မလာတော့ပေါ်တက်ပဲရေမှုချိုးလိုက်မှာเนาะဆွေเนาะเนาะ Good night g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 ood night ဘယ်လိုသွားကြည့်လာအောင်တော်ချာမူဗီလဲနေ ਉ တမီးရေဘာမှစိတ်ပုံနေပါနဲ့တမီးဖြစ်တယ်လို့မူလာတာမဟုတ်ဘူး
Okay, sasa lu me, biar aku ambil. Hei, teh cai. Talia Bali, eh? Masa? Suai tu, mui ni lesa, jaga. Tahu kong biru lesa mai? Kong biru lesa mai? Dia ni yang kami mau jaya sahaja. Minta mau? Suai apa biru di lesa? Lekan lah. Suai, suai. Kau, baru lulu leh. กับป้าเลยกูจะขังไปท่าเลยมวยนี่แหละสามีเฮ้ยมีอะตู้ไปเลยยูซี่อะล่ะฮึทีนี้จะมาเมื่อไหร่ตู้ว่าจะมาเนี่ยเมื่อไหร่มาติดติดยานเนี่ยจะมาลุกที่ลาบีแล้วตัวไปท่าละปีรอจะมาเป็นเลนซาราวไล่จุยไล่ตีเลยเฮ้ยมีโน่เนี่ยว่าซาดาสละตู้ตัวเป็นซาจ้าต้องจ่ายเลยติวดีเลยสามีเนี่ยเล็กขนาดละเจ้าใจเสียเมื่อไหร่แต่เชนว่าไม่รู้ ใจเข็ดจ้องเนี่ยงักเวียมันไม่รู้ชิ้นชิ้นไหนเนี่ยไม่รู้ชิ้นเลยจ้าปอนี่ฮัลโหลเฮ้ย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 เ
ရှင်သာဂယုစိုက်မယ်ဆိုရင်ဒီလိုဖြစ်မျိုးတွေဖြစ်လာစရာအကြောင်းမရှိဘူး။အော်ငါဂယုမစိုက်လို့မင်းမအဲ့လိုဖြစ်တာလေပေါ့လေဟဲ့လားငါတီးနေတယ်ကွာ။တော်ပြီပါလောက်ပြီတော့ရိုက်တယ်မရိုက်တယ်မ။အာဟာရိုက်တယ်ဝါရိုက်တယ်ထိုင်ပါရှင်ကျွန်တော်ဗာရအခုညီပေးရမယ်မသိဘူးဟိုကမင်္ဂလာဆောင်ဝတ်ဆောင်အပ်ချင်လို့ပါရှင်ဟုတ်ကဲ့ခဏလေးနော်မာယာဒါဒီနေ့တက်ဆွဲထားတဲ့ဒီဇိုင်းအစ်စ်တည်းကြည့်ကြည့်လိုက်ပါဦးအော်ဒါနဲ့တတို့သားပမာလို့ဝတ်မှာလားအခုလို့ဝတ်မှာလားဟောပြမဝတ်ဆောင်ပဲဝတ်မှာပါဗျာအာဟိုအဲ့ဒါသူနဲ့လိုက်မဲ့ဝတ်ဆောင်လေးဒါအမရွေးပေးပါမှာကျမကတော့ဒီဇိုင်းတွေတော့မျိုးစုံရှိတယ်ဟဲ့အောင်တရားမောင်တော့လည်းဝမ်းကြည့်ပြုံလေကွာမင်းကအဲ့မှာငေးပဲငေးနေနဲ့ဟာမင်းကလေမင်းတို့ဝမ်းမှာကိုယ်စိတ်ကြိုက်ကြွေးလေကွာငါမှနားမလဲတာဒီဇိုင်နာနာမည်ကြီးပဲသူစင်စင်ပြီးတော့ဝတ်လိုက်ပေါ့ဟုတ်မှာမအောင်ရှက်ဟုတ်ကဲ့ကျေးဇူးပါတော်ပါ။ဒီကညီမတို့မင်္ဂလာဝဲပြီးသွားရင်လေ။ဒီကအကူရဲ့မင်္ဂလာဝဲကိုလည်းလေကြည်ပြားတို့ကတာဝန်ယူပြီးတော့လေစီစဉ်ပေးပါမယ်နော်။ကြည့်ပြီးတော့မှာခင်ဗျ။ကျွန်တော်တို့ကတော့ဝေးပါသေးတယ်။အော်ဝေးပါသေးတယ်ဆိုတာကိုဟိုမင်္ဂလာဆောင်ဖို့လိုသေးတာကိုပြောတာလား။ဟိုမင်္ဂလာဝဲလုပ်ဖို့တော့အစီအစဉ်ရှိတယ်ပေါ့။ဟုတ်တော့မဟုတ်ဟိုလူပြူကြီးလုံမလို့လားဟုတ်ပါဘူးဗျလူပြူကြီးလည်းမလုပ်ပါဘူး
ไม่ใช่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 ไ
เอ็ดเดียวเขาไม่มาหรือดีเลยเนี่ยนัวลูกลาดรันจุนีอ่ะคุกเข่าจ่อรถมอเตอร์คาร์เนี่ยลาดรันจุนีแล้วเขาไม่มาต้องสาลุไม่ยาวคุกเข่ามาบ้านนั่นดูเลยส่วนนี่เลี้ยงจ่อรถมอเตอร์คาร์ลูกเลยเขาเลยเต้นเลสเซียมาตัวพี่รถตัวตามนี้เซลล์น่ะเทวะตัวเจ็บเลยตัวเจ็บเลยเจ็บเลยการไม่มาต้องสาลุไม่ยาวต้องสาลุไม่ยาว โอ้ยจีมาแค่นั้นเราถ่ายเนาะตัวแค่นั้นเราถ่ายเนี่ยเนี่ยไม่บ้าหรอกไม่บ้าหรอกไม่บ้าหรอกยาวจ้ะยาวจ้ะยาวจ้ะต้องถ่ายเนาะยาวเนี่ยไม่บ้าสิยาวยาวจ้ะเสร็จเนาะถ่ายถ่ายเนาะถ่ายถ่ายถ่ายไปต่อไม่เปล่าเอาจีมาไปเลยไปเลยเจ้าผู้ว่าการจีน我有钱，看啥子的，然后包括出点红包没？大家伙，我今朝一分分不要，就拿台面。我今朝表现那是表，就拿台面。没嘛，没嘛，是啦。那没是。那边有啥？我的话，吃都吃都是啦。吃都来是有呀，我他妈端的嘞，干嘛立着就会写不会呀？啊，讲嘞，没嘛，没有嘞。OK， 没嘛，有啊，没搞你。 เนาะมาแล้วก็ไม่ทิ้งเยอะชิวะก้าวหน้านั่นสิเราเลยสิมาก้าวหน้าเรื่องนี้มีโมดาวนี่เราสิเดี๋ยวว่ามีโมดาวนี่สิไม่เสียหน้าจีกว่างานนี้ไม่เสียสิเราปะยุคนั้นงานไม่มาคุณก้าวโยดอะไรเดี๋ยวว่าแต่เช้าวันงานนี้ลำทักเองตุนเลยยีซับเช็คเขยเลยก้าวหน้าก็ตัวนี่เลยตัวนี่เลยจริงหรือยังไม่มาเลยอะแต่เช้าวันงานเราอยากจะ พี่ลูกเล็กมีเทปบทเต้นท่าแค่ไรเอากูมาลูกพี่ลูกแค่เมียตัวเราเลี้ยงเฉยๆเนี่ยพี่ไม่มาเลยมาเก้าไอ้มามาอย่างเต้กูอย่างมาเก้ากูอ่ะมาเก้าทุกคนใจเชื่อมันยังไม่รู้เต้กูจริงอะไรอย่างเงี้ยไอ้เต้กูจริงเราสิเอ้ยไม่เอาเราชิดาไปเอ้ยโอ้ชิดไม่เอาชิดกูกูเวลาตัวละแต่เช้าวันมาชิดกูกูเวลาเรื่องตัว คุณรออะไรอาชีพเดียวมาคุณมองหนีไปสิหรอเลยวิ่งจันทร์นั่นชีกูมาโกงเว้ยเฮ้ยจันทร์นั่นไม่มาเลยก็ซาเซียรู้ไปตัวเท่าไรวะเนี่ยฮะไม่มาเลยเด็กโอ้ยเดียวเที่ยวจุ้ยเดียวเที่ยวเช็ดเดียวเที่ยวเล็กแท้แค่ไหนสิว่าอะไรเป็นที่ไหนจันทร์นั่นเลยไม่มาเลยจังจันทร์นั่นทุ่งลูกจีรู้นอกวิ่งจันทร์ตัวดีฮะไม่ใช่ว่ามาตัวลูกเสกวันซาเลยเสกเยอะกว่ามาเปล่าไม่รู้ยังไม่มาเลยอะ กูว่ามันอะไรอ่ะกูว่าแล้วตัวตะวันพี่อ่ะอาบีอ่ะเออกูว่าพี่อ่ะเนี่ยกูว่าพี่ตัวนั้นว่าเนี่ยอ่ะเปลี่ยนไรอ่ะไม่มาเลยไม่ตัดต้นอะไรเตะจีบอะไรวะอ่ะกูจะนอนดูดังเงี้ยนะอ๋อตีบอะไรก็ตีบอะไรเอาดิบุหรี่เนี่ยด้วยความที่ฟลอร์ซอฟต์เนี่ยยังหูจีเอ๋อเอาเราไม่ได้เปลี่ยนไปหมดงานแต่ตาจีแล้วงานในโรงงานเนี่ยตีดีเลยไม่ใช่เลยฮะ ไอ้ก็บาปเสียเลยบาปเลยงานหนูบาปเสียหรอบ่หนูบาปเสียหรอบ่เออพี่มาข้างผมจุดนั้นนี่แหละนี่ไม่มาหนูน่ะพาชูทูเรนนี่แหละนี่จุดมาไม่ใช่เชียร์เจ้ากูจะเต้นไหมเต้นไหมฮะมิสข้าจีบอะไรวะโอ้คลิลิสูรจะเชื่อหรือเปล่านะเต้นเต้นเล่นเล่าจีจีลาเต้นเต้นจีจีลาฮ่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 าฮ
ကိုကတီးရောက်ရအောင်ကိုကိုတက်ပြောစရာရှိဘူးနော်နည်းနည်းလိုက်ခဲ့မဟုတ်ဘူးလေကိုကကိုညစကားပြောနေနားမပြောမလေးနော်လိုက်တော့ကိုကလည်းလိုက်ခဲ့ပါအခုတက်စကားပြောစရာအများကြီးရှိဘူးနော်အဲ့ခဲ့ဘလို့တရားကိုရလဲတောင်းမမှာရနော်
这么多空啊！啊，要不，快到吧，快到！明天来，我阿娜在来多来吧。啊，我也叫娜姐来。哎，别对呗，就担心啊，是吧？我们俺们就担心。OK，OK。我答应了，我答应了。哎，这。啊，别看我瘦啊，他不这样的，那对，他太有价了。别看我瞎这样，瞎这样，瞎啊！啊，go。เฮ้ยหึพี่พี่อ่ะดิเนี่ยเอาเปียมาเอวล่ะนี่น่ะแหละเปียมาเอวพี่เป็นน่ะไม่ใช่เป็ดตาเลยมาหุบบ่ตะมี้อลุไต่มาอลุติยังมาหนิเด้อะจังมุพี่ๆอ่ะดิไต่มาไปไอ้แม้สุบิไม่ฟ้องเสร็จตาเลยพี่ๆอลุไต่มาตะเกอไอ้ตาเฮาอย่างล่ะหุบบ่ตะมี้อลุติยังมาหนิตู้ไอ้มาบ่ตะมี้ตะกะจิปูยะพี่ละอลุเว้ ดีกาจนเอาหัวเนี่ยดำมูเนาะมูเป็นจนเอาหัวได้ดาเป้มาเรานำตัวเอาเนาะจม้าหัวได้ดาส่วนแม่จม้าเราลาเราเสียไม่ชอบแน่ปงมาไม่อยากเปิดปงชาบ่ะเปิดปงชาบ่ะครับจนเอาเปิดบ่จนเอามูเป็นลาเราตีตีเนี่ยงี้จีเนี่ยมีลูกบ่จนเอาเยอะไปตีเต็มมาโอ้กูเดียวบ่ดีหัวปานาเลิกดาเนี่ยพี่เจ้าเนี่ยเชิงทางหรอเออตอนนี้ว่าเราเชิงทางบ่จนเอาไว้จะได้สิลูกเป้มาจนเอาเอาเนี่ยมาเรา ไม่มาเลยเนี่ยตุ้ยเมย์เลยจีโน่อายุยันเนี่ยอาจารย์โอ้จะมาเราตากินเบียร์นะฮะขณะนี้ว่าผมดูตุ้ยร้องจงนงเลยตุ้ยกูสายอ่ะผมคุยกับเขาแค่จะจ้องมันยังหนูวะฮะฮัลโหลมูมาเอาชีวิตเราไม่ซาร์เราบ่าวตัวอะไรตัวมูมูบุญอะไรบ้าเล่ามาเลยไม่ใช่เว้ยเนี่ยฮะไล่ตัวเอามาฮะฮะกูเดียวมาตะการแค่แม่มาละแค่มาจีโน่แค่มาพร้อมเลยแล้วตายอ่ะ ไปเรื่องอะไรมาใส่เลสซองไปได้ยอวันนี้อุตติที่ที่อยากชีไปแล้วเจสุติมาเลยได้ไหมเดี๋ยวซึ่งซาจิไลโดเล่มขันเต็มมือที่โน่ที่เลสซองเดี๋ยวเปลี่ยนไปได้ปะนอร์โร่เซ็งมาข้อมือแล้วจิมาเลยตั้งไม่มา เฮ้ยเนี่ยไม่รู้แต่เด็ดฮะเนี่ยไม่รู้เปล่าจะลงไม่มาจะลงเบี้ยวหรอฮะเฮ้ยนี่ไม่มาเนี่ยเบี้ยวไปไหมอะไรสักอย่างง้าวที่ไก่เด้เฮ้ยจะลงมาเนี่ยเบี้ยวไม่รู้เลยเดี๋ยวลิไม่มาที่ก็เลี้ยงเงี้ยนี่เลยลูกเบี้ยวสักอย่างเลยไอ้ห่างง้าวที่ไก่เด้โอ้ตายแม่ตายใส่ลูกใส่แล้วมาเนี่ยใส่ลงด้วยหรอไปไหนเนี่ยมามาที่ใส่เลยเชื่อแล้วไม่เชื่อเลยให้ตามมา มองมองข้างในไปอย่างเลยฮะบาเดียวเด็กฮะไม่เอาเลยกว่าดีเท่าหนองสแลนเนี่ยช่วงนี้อะไรจ้าเด็กฮะโจ้อะตั้มยูโมโม่อะตั้มยูเต้เต้อะตั้มยูเนี่ยดีจ้าเนี่ยโมโม่เฉยเนี่ยไงล่ะที่วิ่งอะไรไม่มาล่ะที่มาอย่าง
งาคู่ที่ต้วยละเสร็จแล้วนี่อารมณ์มางาหนุ่มมาป่ะมุ้งมวยเนี่ยจ้ะเรามางาตุ๊ชิมาเตชาดูท่อไปตุ๊นะลงตาเตะเตะเตชาเฉิมพี่ก็เปิ้มเนี่ยๆๆเมนสกายะย้อนนี่เนาะเมนเปียวนี่น่ะสกาดิโหนี่อะตันต้วยลงยะมั้ยโตต้วยพี่ก็ไม่เอาป่ะเปลี่ยนพ่นจ๋าเนี่ยดิอ่ะเนี่ยเมนมาเปียวๆงาก็ไม่ชอบเนาะมุ้งมวยเนี่ยฉิมเนี่ยอ่ะมีวันนี้บ่ก็ไม่เอางาเปียวอ่ะอาจ้องตัดตาเนาะ ไม่มีอะไรสาวจีได้เหรอมุ้งมวยอ่ะงาบัวเนี่ยเลือดด้วยบ่พิษโกพิษล่ะเสียอ่ะเนาะไม่สาวจีได้ตังไงจังฮะจ้าเองจ้าแหละแม่ไม่ยอมให้ปุ้มเย็นมาอ่ะเด้อ้าวเมื่อวันตะคู่ลงมาแล้วเนาะเป็ดตนาตัดล่ะเนาะงาละไม่ชินน่ะชินเนี่ยบ่ก็เนี่ยแหละไม่รู้อ๋อชินเฮ้ยมาไกลเนี่ยดีอ่ะล่ะฮัลโหลไปชุบดีอ่ะล่ะยอฮัลโหลตะเด้ อะคู่เว้ยอะคู่เว้ยเจ๊ๆตาอะไรเสร็จแล้วจ๊ะอะคู่เว้ยเจ๊ๆตะดิยะโหลอะโฟนแซมไม่รู้สิโหมะกะโฟนกันได้ตะเด้ตะดิยะโหนี่ไปกันมั้ยเนี่ยเราอีเมลเข้ามาปาดีอ่ะดิล่ะฮะอะไม่รู้ตะเด้อ่ะอีเมลเข้ามาแล้วซิมาปาอ่ะมินดมิมินดมิมุนี่อะเด้ละหมออ๋อเจ๊ๆมุนี่มันไหนกูอ่ะบดุมุนี่ตั้วมั้ยเฮาจังมามุนี่เดซองมุนี่เดซองกาอืม ဘာပြီးကောင်းနေဆိုအော်တိဘူဘယ်တန်းရနေပေါ်ပေါ်ကြီးနေကွင်းပြီးမယ်လीအဝေးပြီးမှာဟုတ်ကဲ့နားကြိုက်တယ်ဘုရားဆက်လိုက်မယ်ဒီမှာအမေဖုန်းဆက်နေလို့အေးဒါပဲနော်ဟယ်လိုကြောက်ဟုတ်တယ်ဖုန်းနဲ့လူနေကဝေးနေတာဖုန်းကခင်မမှာလူကအဲ့ရပေါ့ဘာကုန်းဖုန်းကအဲ့ရပေါ့မှာလူက เล่นไปหน้ามาถ่ายเนี่ยอาจารย์มึงกูล่ะกูว่าแล้วนี่แหละสรุปโฟนเนี่ยจบปุ๋นนี่เปลี่ยนไม่จริงนะฮะเอาดิกูจี้ด่าตะลุงกูเปียวด่าตะลุงอะอาจารย์มึงอ๋อชื่อเสียมาบ่ใส่แค่บ่ยะลงว่าน้องจะเสียเอาเฉิงลงว่าอติอัจจะยောက်เสียมั้ยหอบดิล่ะเฮ้ยจอยอภิอภิ ไปฟงเซนนี่กูไกลแล้วมั้ยกูเปลี่ยนเซนน่ะเนาะขณะกลางนี่ไอ้ตาเว้ยมึงไกลเนี่ยงาเฉิงงาติเลยฮัลโหลเฉิงกั่วติเว้ยเนาะตะมินิตอ๋อน้องมาจ๋าอูดีบ่ะเอ้มึงอ่ะเฉิงลีซ่าเลยสรุปกั่วติเลยกูอ่ะเฉิงลีซ่าอาจารย์มาโฟนกูลงอ้าพี่แล้วไอ้โฟนบนมาเล็กกูตีนพี่แล้วอู้ส่องเลยเกลียวเปลี่ยนเซนมาเล็กอยู่อ่ะมาติอ่ะบ่อ๋าไปแล้วลงนี่เนี่ยอะคู่เสร็จจริงละแกมั้ยเนาะจริงละแกมั้ยไอ้มาส่
တော့နေမို့သူ့လက်ကျွေးလိုက်အောင်နော်ငါလည်းလက်မလေးဘာလို့မလဲမလိုက်နဲ့ရှုပ်တယ်အိမ်မှာမဲနေဖုန်းနားမလားအစီဝတ်တယောက်ပေးပါရနေသာသာခိုင်ကြပါသည်အပြာမင်းခေါ်နေတဲ့ကျုံးတို့ကြီးပဲလာရအောင်ခနဲ့ကတလေးတစ်သားနဲ့ဘူးကလာလို့တော့အစီဝတ်ကိုလာချင်လို့လာတာမဟုတ်ဘူးကိုလေးတူမအောင်ငင်းငင်းဟိုဘဲနေတဲ့ဆိုဘာသွားလို့ဦးမှာတော့ဟိုတရုတ်ပြည်ကနေကျွန်တော်ဒီဟိုရင်းနေတယ်လေဟိုရင်းနေဒီရောဒါလည်းရည်ရွယ်ချက်ကမိမယူဖို့လားဖန်ဖို့လားဟာဂွင်လည်းဖန်မယ်မိမလည်းယူမယ်ကွာငါဘက်ကတော့ဘာတက်ကြိုက်냐တေးကြရဲဟာဦးမိုးကြီးဒီမှာရွာသားတွေစီကရွာကိုခြံစည်းဟုတ်ခတ်မယ်ဆိုပြီးတော့အလူခံထားတဲ့ငွေတွေအများကြီးရှိတယ်အေးကြည်လူပြောပုံရဆိုတော့ကားကြီးစာပေးကြရဲရောတာတီးလို့ခေါ်မယ်စားအတင်းလို့သာခေါ်လဲရှင်တော့ဗျာပြားစီเนาะတောက်ချက်တော့တော့မှမပြောသူတို့တွေလည်းအေးအေးလေးပဲပါပါရတယ်ရတယ်အပုကလေနော်ပုကပုကတော့နော်အေးပုကနှစ်ဘူးနဲ့ဒီရဘာတော့ဖတ်ပြပါလေဘေးဟေးဘေးစားပြရမယ်သူကဣတုံနဲ့သူကတုံကြီးတယ်အိုးကျောက်သင်ငယ်ချင်းဟာအားစီလေးရတော့နော်အမြင်နဲ့ကြည့်လိုက်နန်းစားနေရမယ်ကောင်းပါတော့ကောင်းတော့ရမ်းလမ်းနေခွေးကြည့်ရတာဒီနေ့ဖီးတဲ့နေစနေလို့ရ
ฟีเจอร์นี่นะกูอยากจีกวยนี่นะเออว่าเลยดูเลยไอ้เจ้าเมย์ตะชินเนี่ยเลยตะซ้าสีกวยจีนี่นะจอเต็งตะชินอ่ะตื้นจีนี่นะตื้นจีนี่ไอ้ไม่งั้นเนี่ยกูไม่มีเลยดีกว่าฮ่าปีเลยว่าเวลาเว้ยว่ากูสุดจะเว้ยแต่กูเว้ยตัว ตรงเนี่ยงั้นญาติเนี่ยตาอเมริกันหาอ่ะกูสงสารจะลงมาเนี่ยตวยซิงชิชิเนี่ยถั่วเลยบ่ครับถั่วเลยพี่เจ้าพี่เจ้าจนเราไม่จี้อ่ะเจ้าจนเราอายุใกล้มาพี่เจ้ามั้ยกูนี่อ่ะอ่าสิเลยอากูบาเลยเนี่ยเดี๋ยวมาเนาะกูนี่บ่จนเราอิงซงกูอยู่จนเราเนเน่เราวุ่นวายมาเปียวุ่นวายมั้ยกูนี่วุ่นวายจ๊ะตะลุวุ่นวายยาเลยกูอี้ไม่มาอะคูโหลตะแฟกกูใส่ยันตัวล่ะกูอี้เนี่ยโชว์เว้นเจ้าจังจนเราเทเลยโชว์เว้นเจ้
ไปเช่าแต่เนี่ยเลยกูจะนั่งก็ได้อะไรมาบุกกูอย่ะกูอย่ะโอ้อารมณ์กูบุกไปแล้วอุตส่าห์ไปเลยเลยอย่าดูด้วยกูอย่างไม่ใช่ไหมอารมณ์ที่พี่ลงไหมกูอย่ะอารมณ์สนานทำอย่างไรใช่ไหมโอ้ไม่มาอีสิกลีเลยกูจะรู้กูอย่ะไม่ได้อย่างไรกูอ่ะไอ้อีสิกลีเลือดดาวเลยมาเช็ดดาวมาชิวยังกูเช็ดได้ป่ะอะไรก็ได้กูอ่ะอารมณ์เช็ดนี่ลงอย่างกูกูอย่ะอารมณ์เช็ดนี่รอกูยิ่งแทบกูอยู่สตันจ้าเลย กูอยากเอาเช่นนี่เหรอกูยิ่งแทบปูอยู่สตันจ้าเลยกูอยากอยู่สมัจจารุนะกูปาดว่าเราบ่อะไรล่ะไม่เปลี่ยนอะไรมาเลยแต่ข้าเรื่องกูนุ่งชุดจ้าเลยเชื่อกันเลยพี่ตัวเราไปป่ะแต่สิ่งที่นี่เสียวอยู่จริงๆกูยิ่งจะใส่ใส่อยู่เปลี่ยนไม่ไหมจะใส่เอาเด็ดถ้าปาดใส่เลยปาดใส่มาเลยไม่มาอีกนะกูมาเลยเพื่อนเนี่ยไม่มาอีกกูน่ากูใส่ยังไงจะใส่เช้าเช้าปีใดจะใส่ไหมล่ะใช่ไหมใช่ไหมกูยังรู้ไม่รู้ดีกว่าตั้งม
你那边那个啊，你偏哪一路啊？我们的啊，这边都下来，下午3点才出上午的。没嘞，他那边阿来呀，是不是？现在也没变，变，变了呀，变了啊。啊，下下下到哪了？奶奶的娃，奶奶的娃，母乳啊，母乳啊，变，那边那到到边。对呀。哎，怎么下午看到来过没？哎，哎，哪一个？ 咱俩不会玩吗？好个，哎，俺俩不会玩。呀，把这钱拿来。爹，他就应接没一刀。 小女人，我们进来不？我给啥事了来着？哦，我这路啊，你刚才我送来多少钱的钱啊？你啊，两卷我们要几笔吧？是不？今天我问几下吧。哦，我对，你这啥样嘞？恐怕怎么算的都没事的嘞。我不然都是我也请几家表他娃嘞，那我们家是哑巴，都是偏表回来呢，刚从偏那回来没了。好的，嗯，表嘞，嗯，今天嘞，都是你我送，爱钱了。 我让你回来，他说他没爸妈嘞，都靠我们老了。我舅妈、我爸妈都要看他哥在家带你们出去了呀。哦，他说他没呀，没不会。啊，没，他说他没呀嘞，没不会，过来说想来带你们出来呀嘞，路，没不会呀，没呐，没不会，答应呢，来一百送，啊，拉到你屋送他出来，那是呀。路标还来没得，起码拿回来。 啊，好嘞，你说吧，今朝你老在嘛？哎，都是没有，考拉都没亚的有钱的呀？哈，没亚的也没有呀，考拉的也够没西的有钱的呀。对面，今朝水果，今朝哎嘛天嘛西的都是没碰上那西的。哦。
အဲ့အဲ့ထရုတ်မီပုံစံလေဘယ်လိုပုံစံမျိုးလဲဆိုတော့ဟောဟုတ်ပြီခုမှကြည့်လိုက်ခုမှအဲ့ပုံစံအဲ့မှန်နေတာတိုင်းပဲတို့ရယ်ကျွန်တော်လိုက်တယ်ခဏခဏတိုက်တယ်ဟုတ်ဒီဟာမောင်ရောက်နေတာမသိဘူးလမ်းမှာလည်းခဏခဏဆက်လို့တိုက်တယ်ခွင့်ပြကြတော့ကိုကကငေးလို့ပြပါလိမ့်မယ်ကျွန်တော်တို့တော့ဘာလို့အတင်းမှမပြောဘူးကြဟဲ့မိသားတော်အဆင်ပြေခဲ့ရလားအဆင်ပြေပါပဲခမိုးဖို့ရတယ်ဟဲ့အဲ့လိုဒီတိုင်းကြီးမတက်ဘူးထားရလားဟောကိုဒီဟာမောင်အသူတောက်လားအေးတောက်တော့မတော့တော့ဘူးခင်ဗျာကျွန်တော်တောက်ပြပြီးသားပြီအခုတော့အနောက်ရှေ့ပေးရကျေးဇူးတင်နေတာအမအခုတော့အဲ့ဝစ်ကြည်တာကျေးဇူးတင်နေလို့ပြောတော့ပါမိုးမေပြန်လိုက်ဦးမယ်ဗျာနော်ตั้วหมูล่ะโหจีบาลาลุตั้วล่ะล่ะเฮ้ยเช่อะมูตั้วมาไม่รู้ဟုတ်တယ်လို့ตั้วတော့မလို့လို့ဟိုจีบาลาလည်းตั้วတာဟုတ်ပါဘူးตั้วมาเนาะအလုပ်ကိစ္စတွေရှင်းခါရှိသေးတယ်ပါတော့ดิเนาะဟင်ตั้วပါလာလို့ကလည်းတို့သမီးဝတ်ဆောင်လာအပ်တာတဲ့တို့သမီးဝတ်ဆောင်လာအပ်တာဟင်အမောတို့မတို့သမီးရှိနေဘောဟိုတို့သမီးอ่ะဘာတို့လဲဘယ်ရပန်းတာလဲเนี่ยติเจลล่ะตู้อ่ะเลยပြောသွားတယ်ဟာလာဘာမျိုးပြတ်ပြီအင်း तू ပြောသွားတော့လေသူ့ရဲ့သရိုသမီးကိုတိကျလို့ရှင်ဒီမန်နဲ့ကိုကြီးတဲ့ဒီမန်နဲ့ကပေါ်ကသူ့ရဲ့သရိုသမီးပဲတဲ့Thank you.
ဘာဖြစ်လို့အိမ်ပြန်မလာရလဲမလာခြင်းလို့ဘယ်လာခြင်းမှမလဲလုတ်ထဲမှာလုတ်လုတ်ဆိုပြီးတော့ညစ်တွယ်စရာရှိနေတာဘူးရှင်ရခမီးဘူးရှာလွဲ့မလုတ်ပါနဲ့ဟမ်ကို့အပြစ်ကိုသူများပြစ်ပြအောင်ပြန်ပြီးလက်ညှိုးထိုးဖို့မကြိုးစားနဲ့စားတော့ဆိုင်ထဲမှာမြင်းနဲ့ချင်းဆိုင်နှစ်ယောက်ထိုင်ပြီးမိုးမမြင်လေးမမြင်ဖြစ်နေတဲ့သူပါများตะโคลูลูเห็ดตาเนาะงออะแท้เนาะงออะแท้เนาะน้าเมตัวจะมาบ่เนาะจะมาบ่โกอภิกูตูเมียอะเป็ดซื้อปုံฉับขันไล่ย่าล่ะเนาะอคันยะขันเนี่ยจะมาไม่ผิดบ่อดิปုံสันไนส่งเนาะเยเยปังเนสะสันโลย่ามาบ่ห่มเออเมียบ่รู้ฉินเลยกว่าชินจินเลยกว่าชินจินเลยမင်းငါ့ကိုကွာပဲမင်းဘုကောင်ကိုယူမယ်ပေါ့ဘုကောင်နဲ့လက်ထပ်မယ်ပေါ့တို့တို့လားအဲ့ဒါကျမရဲ့အပိုင်းကျမနဲ့ရှင်ကွာရှင်းလိုက်ပါလေရှင်အဲ့ဒီကောင်မလို့ယူလက်လက်နဲ့ယူလို့ရမှာပေါ့ဟွန်းငါမဘယ်ကောင်မလေးမှမရှိဘူးမင်းမဟုတ်တာမပြောနဲ့ဟင်ရှင်မဟုတ်တာမပြောနဲ့လေငါကအမှန်တရားတွေပြောတာမျက်စိနဲ့တတ်အမြင်လို့ငါပြောတာဟင်ကျမလည်းအမှန်တရားပြောနေတာကျမမျက်စိနဲ့တတ်အမြင်လို့ကျမပြောနေတာဟင်ဒါကြောင့်မို့ကျမကွာရှင်းမှဖြစ်မယ်ตาบี้ยินเนี่ยสารอําลาเนาะဟုတ်တယ်ဘာလဲအဲ့တိုင်းနဲ့ဖြစ်ချင်ရပါပဲလေစိတ်လိုက်ပြီးွာကြတော့ွာဆိုဘာခက်တယ်မလားစားကြုပ်ပါမရှုပ်ကနေရှုပ်ကနေလက်မကလေးထိုးလိုက်တာွာပြီးွာအခုလို့ရှင့်ရဲ့သဘောထားအနံကိုသိရတဲ့ကြောင့်ကျမဝမ်းတာပါလေဝမ်းတာပါလေသဘောတူညီချက်ရပြီဆိုကျမတက်တော့မယ်ကျွန်တော်ရင်ထဲမှာရှိတာကိုပြောပြီးသွားပြီဆိုတော့ကျွန်တော်ကျေနပ်သွားပြီ။ဘုကွေစဉ်းစားပြရမှာကကျွန်တော်ချစ်ကိုလက်ခံနိုင်လားလက်မခံနိုင်ဘူးလားဆိုတာပဲ။ဘုကွေရောလေအချိန်နည်းနည်းလောက်ပေးပါဦးလား။ဟုတ်ဟုတ်တယ်ဗော။အချိန်ပေးရမှာပေါ့။ကြက်ပြော။စက္ကန့်20ပေးရမလားစက္ကန့်30ပေးရမလားပြော။ဘာလို့လောက်တောင်ချိန်နေများကြီးပေးတာလဲ။မှန်လည်းပြောရင်မစောင့်နိုင်ဘူး။စက္ကန့်ပိုင်းလေးတော့မှမစောင့်နိုင်ဘူး။ရှင်တို့ယောက်ျားလေးတွေကဒီလိုပဲလာရဲ။လိုချင်တာအတင်းရအောင်ယူတတ်ကြတယ်။ရှားပြီးသွားလို့ရှင်တယ်လေ။တံဖိုးထားဖို့ပေါ့သွားကြပြန်။ဖြစ်စရာ။အဲ့လိုမျိုးလုံးဝမဖြစ်စရာ။ကျွန်တော်ချစ်ကလေအချိန်နဲ့မြတ်တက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 ်သွား။ဒီရင်နဲ့မနိုင်နဲ့လေ။ဒီရေးဆိုတာအတက်မြန်ပြီးသွားလို့ရှင်အကြလည်းမြန်ရှင်မဟုတ်ဘူးကျွန်တော်ဒီရေးအကြမရှိဒီကောင်အတက်ကြီးပဲတော့ရှောက်တတ်တာအမခံရလိုက်လားအမှန်တရားမလို့လေအမှန်တရားမလို့အမခံရတာဘုမွေမယုံဘူးဆိုရင်ကျွန်တော်ချစ်သူတော်ကြည့်လိုက်လေရှင်နဲ့နာနေပါဦးရပါတယ်ဒီကမရှိပါဘူးကျွန်တော်အခုသင်းမောင်းနေခဏပြန်လာနေတာကုမ္ပဏီကသင်းမောင်းတော့တော့ပြန်ခေါ်နေတယ်ကျွန်တော်တင်မပြန်တက်မယ်လို့စိတ်ကူးပြီးမှဘုဘုနဲ့တွေ့တာဘုဘုနဲ့တွေ့တော့ကျွန်တော်တင်မပြန်တက်မယ်အစီအစဉ်ကိုခဏရွှေ့ထားတယ်ဘာဖြစ်လဲဆိုတော့ကျွန်တော်အခုဘုဘုကိုမတွေ့ရရင်မနေနိုင်တဲ့အခြေအနေကိုရောက်နေဘုဘုကကျွန်တော်အချစ်ကိုလက်မခံဘူးဆိုရင်တော့လေပြင်လေထဲမှာအလွမ်းနေနေမျိုးနေရတော့ပါဟုတ်ပါပြီရှင်ကရှင်ရဲ့ဆုံးဖြတ်ချက်ကိုကျွန်မကပြောပြပြီးဆိုတော့ကျမလည်းကျမတွေ့တာတော့ပြောပြရတာပါပေါ့။မဟုတ်ဘူးလေ။ငငယ်လေးကတွေ့တာတခုရှိတယ်။တသက်မှကြောက်ပဲချင်မယ်။ဘီအဲ့ကြောင့်လည်းပဲလက်ထပ်ပြီးဘွားတခုကိုတီးထောင်မယ်။အဲ့ဒီတယောက်ကကျွန်တော်ဖြစ်ပြရစီနော
တာလို့ဘာကလိုက်တာကိုယ်ကောင်းဆက်ရှိနေမှာလို့ဟာဟုတ်တယ်ဆန်ရှူပါဘူးမိပါဘူးမိပါဘူးเดี๋ยวมาပြောတာကူမင်းငါမင်းမငါ့ကိုကွာရှင်းတော့မယ်လေကွာညကိုကြီးလေအဲ့ဒါမေ့ကြတာကိုကြီးဘလို့ဖြစ်လဲအော်ဖြော်ပြရကောင်းတယ်ငါလည်းမျိုးပါတော့ကွာရှင်းမယ်ဆိုတော့ကိုကြီးကဘာပြောလိုက်လဲဘာပြောမှာလဲငါလည်းစိန်လိုက်လေလို့ပြောလိုက်တာပါလောက်ပါရပါတယ်ခြေနေရအဲ့လောက်ကြီးတော့ဖြစ်ပုံမလားကိုကြီးဟမ်ရပါတယ်ကွာဘာဖြစ်လဲငါဘက်ကလည်း1 go 2 come 3 wait 4 readyကောင်းတယ်ကျွန်တော်ပြောသေးတယ်ကွာကိုကနောက်ကနေအတင်းတိုက်လို့မရဘူးကိုကပြေးပေးရမှာကိုကြီးအခုလို့စိတ်ခွန်လိုက်တော့ကိုကြီးမင်းမနည်းနည်းတော့ဖြုံသွားမှာပဲကွာပြေးပါဖြုံသွားကောင်းတယ်ကိုကြီးအခုလို့လုံးလိုက်ပါကိုကြီးမင်းမကိုကြီးနောက်ကနေပြီးတကောက်ကောက်နဲ့ကိုလိုက်စီရမယ်ကျွန်တော်ပြောတာမယုံရင်ကြည့်လိုက်โอเคမှန်တာပေါ့ကွာတော့ကြားလေးပဲကွာလေကားတုံးနေစင်ဘူးဖြစ်တယ်မိန်းကလေးကလေကားတုံးနေစင်ဘာမှမဖြစ်ဘူးသူ့ကြိုက်ပြီးချက်တော့ပဲကျူးမှာဒါပဲဒါပဲမှားလိုက်လေကွာမြင်လေငါရအာစရိလို့ပြောအောင်မှားလိုက်တာဒီမှာရအောင်သူတို့ကဘလောက်ပဲပြုတ်ပြုတ်ပြုတ်ပြေ original ပြန်မဖြစ်တော့ဘူးမှန်တယ်ဗျာငါတို့ကအလုံးထဲမပြက်အရာမောင်းမပြက် still going strong ငကိုတိုင်းပဲငကိုတိုင်းပဲကိုပြရောင်းနေရကြပြီလားသိပ်ကြသေးပါဦးငါကိုကြီးကဒီကျေးဇူးတော်ရန်ကောင်းလို့တဲ့ညောနေတာညောနေတာကျေးဇူးရနာကိုကြီးရန်ကောင်းတာပဲရန်ကောင်းတာဟာကိုကြီးတင်နေမြချူတဲ့ချူချူဒါငါကူကြီးကုမိုးကြီးတဲ့တက်လာအောင်ဟုတ်ကဲ့တွေ့ရတော့ဝဲသားပါလေတွေ့ရတော့ဝဲသားပါလေအော်တွေ့ရတော့ဝဲသားပါလေဟုတ်တရားကြီးဟိုချူစားဖို့တခုမှမပေါင်းဘူးဟုတ်ဟောကိုကြီးကျွန်တော်ကိစ္စတွေတခုရှိလို့ကြီးအပြင်ကတော့ကျွန်တော်ထွက်ရင်လည်းမှာခဲ့လိုက်မယ်နော်အမမမင်းမပေးတော့ဘူးလေဟုတ်ပါတယ်အကူကြီးကလည်းသွားချက်လည်းရှိလို့ပါချူငါကူကြီးလည်းပဲအဲ့ခံလိုက်အောင်နော်ဟာအဲ့မှာစိတ်ချမယ်နော်ဟာစိတ်ချပါကိုကြီးကျွန်တော်ကိုကြီးကိုလည်းစိတ်ချမယ်နော်အေးไดกมูยอ่ะเตียงแท้ธรรมะน่ะดูเลยเนาะอมูป่ะจนมาแม้มาชื่อแหละจนกลิ้งแล้วชื่อแหละกมูยอ่ะแหละลาน้อมเลยเปลี่ยนไปกูตีอ่ะบอกอ่ะတော့กมูยอ่ะลุเปียวจีเด้อ่าดิคงตะตะแม้น้อมตัวละบาจนว่าเลยเปียวรามายัดเป้เนี่ยเปียวราหมูยัดยิ่เนี่ยเปียวได้ลุเปียวจนเปียวเนี่ยไม่กล้าကျွန်တော်ကွဲပြီးတော့ပြူတာဗျကျွန်တော်နဲ့ကျွန်တော်မိန်းမနဲ့ကွာရှင်းရတော့မယ်ဗျာကွာရှင်းရတော့မယ်ဟမ်ကိုရလေဒီလိုချင်းရလေဒါတွေပြောမှာမဟုတ်ဘူးဖြစ်ပြီးရတယ်မေးလိုက်ချုံနဲ့တခြားကြောင့်မပြောအောင်နော်မဟုတ်ချုံချုံစဉ်းစားကြည့်လေကိုရင်တော့ဘလောက်ထိခံစားရမလဲချင်းတော့ချစ်တယ်လို့ပြောပြီးတော့အကိုရောခုချိန်ကြမှာ तू ဟာ तू ကူတလို့อ๋อเอ้าแล้วบาผิดแหละตุจิมะกูจิมะจินซิ้งเนี่ยไม่ตะเลยหมอบุล่ะมุชูเยตูอ่ะจินซิ้งผิดไปเว้ยกูอยากบลูนี้น่ะมาไม่ตะเลยไม่ผิดน่ะมุชูกูเองเนี่ยมาดิส
ชิดชิดเย็นน่ะมาอเปอเปอกูเย็นน่ะมาชิดสวยสวยกูยังชิดจม้าอะหลอกตอนมาชิดนี่แหละดิมาเป็นลวนมิ้วจังไงติล่ะจม้าก็ตัวอ่ะครับอะเราตาจี้จ้อเมฆเลียเตี่ยวมาไม่กล้าสวยเมนูเมมมาเนี่ยอดุรุเป้ไม่กล้าด่าเนาะอะคุมาตื่นเมฆเลียงาออกท้าไปแล้วตั้วอี อาชีพกูก็ไม่ก้าวหน้าหรอกอาชีพนับแต่งานก็ไม่ก้าวหน้าพี่ไปเลยลูกเด็กเต็มยานเลยลูกเองกูพยายามเอาหนังตัวมีเยอะอะคุณเลยตัวมีอยู่ด้วยจริงๆเลยลูกก็เลยสอยพี่ไปทั่วลากันนะตัวมีเยอะพี่ลูกจะเอาลูกหนังตัวจะนิ่งเขาพี่หนูไหมอีบ้าตัวมีเยอะตัวมีไม่มีอ๋อนิ่งเขาเองล่ะตัวมีตัวมีไม่มีตัวมีลูกเดียวไว้กูลูกเป็นน้องตัวมีน้องโอเคตัวมีกูไปไหวตัวมีไม่กูไป ย่าจะมีมีอาการในมังงูเนี่ยแต่เขาจะเลี้ยงกันมาทอดทานฮะทำไมยังร้านลุงนี่มาวะพี่พี่ยังไม่มาซื้อซื้อยังมาไม่เข้าใจไม่เข้าใจตัวมีเย่ไม่เข้าใจตัวมีไม่มีตัวมีอยู่บาดเจ็บดูเลยฮะไม่เจ็บบาดตัวมีอ่ะพี่พี่พาลูกแกมาแล้วไม่รอดอารมณ์ยังรู้แบบเจ้าเลยอ๋อตัวมีด้วยเป็นมีมาแล้วสาวหนูเวล่ะอย่าตัวมีทำอะไรจังวะตัวมีอ่ะ ตัวมีอ่ะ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 ตัวมีอ่
ชั่วเสียอยู่พ่อเปียพ่อชื่อเสียชื่อโหลเลยตรุอ่ะน้องส่วนมูยกขึ้นมาตองมั้ยดูดิแกเจ้าอ่ะกูอ่ะกูเนี่ยยกขึ้นมาอีกดูไปเอาไล่ดูยังมั้ยหึมูอ่ะเลยเปเป้นั่นไม่เหมือนพ่อไม่เปล่าอ่ะดิหึทําไมมูควรเปล่าโหลชินเนาะเปเป้นั่นไม่เหมือนอ่ะกั้นกั่วมั้ยโหลเราไม่เท่มาอูมูเลยจีจาเนี่ยดูๆด้วยไปแล้วแฟชั่นไซด์พ่นนะหึแฟชั่นไซด์มาแล้วจีจาเนี่ยดูๆไอ้เด้อะแล้วเลยควรอยู่ทาไปเลย มัวเปเป้นั่นไม่เหมือนเปียวเหมือนซอเนาะมัวอ่ะสวยมันยังเจอเลยดอกดิมันยังเพิ่นเปียวเปลี่ยนโกเนี่ยดูมันยังละแท้มันยังดูๆนี่โหอ่ะคลีดิมันยังมวยโหถ่าโหถ่าเหรอเนาะเสร็จหน่อยยังซอไปอึดเลยเนี่ยพี่บ่ว่าเหรอดิสิมาเกซ้วยเอามาเสียอ่ะเอ็งจิเดียวตะไซซ้วยตะโหลบ่ว่าเหรอตะไซซ้วยไปมาตีซอกอย่ามาหอบบ่พี่ซ้วยบ่เมียนๆลีตาซ้วยเมียนซ้วยเมียนๆละแท้ เมียนเกลี้ยลีดีมวยเอ้ยต่อไปล่ะยังมีเข้าป่ะพี่เปเป้นั่นไม่เหมียวมูอเมียนซ้องพ่นเปียวแม่ฮอดปีล่ะเจนน่ะปีล่ะมันเจนน่ะติวอ้าวพ่อแม่ต้องสู้ชาชื่อเตลุแล้วลูกพ่อมันเจนน่ะด่าล่ะต้องสู้เสียตะคู่เว้ยชื่ออ้าล่ะอืมอืมอืมเฮ้ยอ้าวไปไกลน่ะดิทูไปหมดแล้วเนี่ยแหละ เตรียมเตรียมกันละจ้าจ้าเดี๋ยวจะชิมซุเดี๋ยวดิ ပြောစရာရှိလို့ခေါ်လိုက်တာတကယ်တော့ကုလို့ဦးနေရတော့ကျင်သားရနေပါဘူးကွာရှင်းမယ်ဆိုလို့ရှိရင်တကယ်မထက်ခဲတော့ဘူးအဲ့ဒါပြောချင်လို့ခေါ်လိုက်တာတကယ်ရှင်ကွာရှင်တော့ပါလားကျမလည်းစဉ်းစားဖြစ်နေပါပြီရှင်းနေနေတော့တိုင်ရင်ထားပြီမင်းကအဲ့အဆင့်ထိတောင်စီစဉ်နေပြီနော်ရက်ဆက်လိုက်တာကွာ เฮ้ยกัวเลยกูตะเกเรชิเนเนี่ยลุเสียเสียไอ้เสร็จลุกอ้าลุกไตเมนทาบี
င်းပါလေရှင်းနေတဲ့တိုင်းမင်းလေးတော့အရှင်းမတွေ့အများဆုံးမကြတာပေါ့အဲ့ဒါအဖြေမဲ့လေဒါဆိုလည်းပြောစရာမရှိတော့ပါဘူးအခုပြောတဲ့အတိုင်းဆက်ပြီးတော့လုပ်လိုက်ကြတယ်တောင်းမိလေရှင်းနေမယ်ညှိပြီးတော့ရက်ချင်းလိုက်တာပေါ့ကိုရေဆွေတဲ့လုံးမီပဲတွေ့ကြဖို့မိထင်ပါတော်ပါလေမပြောင်းသေးဘူးလားကျွန်မပြန်တော့မှာပါဆွေကိုပြန်ပါနေလို့မထားတော့ဘူးလားကိုအဘရှာနေရတယ်ဒီကနေ့တလုံးနဲ့ပါလား။ဩ။ဘာများကြံခဲ့လဲလို့ကိုဟာကိုကြည့်နေတာပေါ့လာရအောင်ခင်ဗျားတို့တနေ့တည်းကနေဘူးကလာလို့ဆိုအစည်းအဝေးကိုလာကြလို့လာတာမဟုတ်ဘူးဦးနဲ့တူမအောင်ညင်းနေဟိုဘဲနေတဲ့ကျွန်တော်ဘာသာလုံးဦးမှာတော့ဟိုတရုတ်ပြည်ကနေကျွန်တော်ဒီကိုရင်းနေတွေ့နေလေဟုတ်ရင်းနေဒီရောလာတဲ့ရေဝဲချက်ကဈေးမှယူဘူးလားဘယ်ဖန်ဖို့လားအာခွင်လဲဖန်မယ်မိမလည်းယူမယ်ကွာငါဘက်ကတော့တပတ်သက်ကြိုက်ရသေးကြရဲ့ဟာအူမူဒီစီမှာရွာသားတွေစီကရွာကိုခြံစည်းဥခတ်မယ်ဆိုပြီးတော့အလူခံထားတဲ့ငွေတွေအများကြီးရှိတယ်။အေးကြည်လူပြောပုံရဆိုတော့ကားကြီးစာပေးကြရရောက်။တာတီးလို့ခေါ်မယ်ဆာအတေးလို့သာခေါ်လို့ရှင်တော့ဗျာ ကဲဆိုတော့မောင်မင်းဟောတွေ့ကျင်တယ်ဆိုဘာကိစ္စလဲအေးဒီပါကိုရကိုကြီးပြရမလားအေးပြရပဲချက်မှာပါဒီလေဆံမတော့ခက်တော့ရအာရကဲဝိအေးကျိုးကိုရဟိုကျွန်တော်ကိုကြီးစီရနေလေအကြံဉာဏ်လေးတောင်းကြတယ်ဟင်မင်းကငါ့ကြအကြံကြံတောင်းနေလို့မင်းကငါ့ရဲ့အာသရီလေဆရာသမားလေကိုလေးကိုရဲ့အဲ့အားတစ်ပိုင်းအခုစားနောက်တစ်ပိုင်းလေးကိုရဲ့ဒါအရေးကြီးတယ်ကို။ဟောဘာလို့လဲကွာအလုပ်ကိစ္စလုပ်ရမယ်။တင်းလုံးကိစ္စတင်းလုံးကိစ္စဟုတ်တယ်ဝင်။ကျွန်တော်လေကျွန်တော်ကောင်မလေးတယောက်ကိုလက်ထက်ချင်လို့ကိုရဟာအဘလို့ဖြစ်သွားတာလေမင်းရဲ့လောက်ရတည်းရမင်းသီအိုရီနဲ့ပြောင်းပြန်နေဖြစ်ကုန်မှာလားဗျာ။ဟုတ်ရူရအဲ့လိုဖြစ်သွားတယ်အဲ့ကောင်မလေးကိုတခြားကောင်မလေးနဲ့မတူဘူးကိုကြီးကကျွန်တော်သူ့ကိုဒီလိုချစ်သွားတာကျွန်တော်သူ့ကိုပဲလက်ထက်ချင်တယ်လုံးမလို့ ਨੇ ကွာဒီမှာချစ်တာမကောင်းဘူးမင်းမူတိုင်းနေစားမှာချစ်ရင်နစ်သွားလိမ့်မယ်အဲ့တော့မချစ်နဲ့ကိုကြီးကလည်းအဲ့လိုအငြင်းတသက်မထဲတော့မဟုတ်ဘူးလေကိုကြီးကယောက်ျားတယောက်ရဲ့ဘဝမှာအလိုအဆုံးကမိမတယောက်ရဲ့အခြေကိုကြီးကမင်းပေါ့ပြနေပါလားကွာဟမ်နေသားမောင်ဘယ်ခုပြောနေတဲ့ကောင်မလေးကဘလို့မိကလေးမျိုးမို့လို့လဲပါဟဲ့ဆက်ဆက်ဆောင်မှုရှိတယ်ကိုရဟမ်ပြောကျွန်တော်နှလုံးသားကိုလည်းညှို့နေတယ်ဘယ်ချိန်မှဖြစ်ဖြစ်ဘယ်ခါပဲဖြစ်ဖြစ်ကျွန်တော်မျက်စိတော့သူ့ကိုပဲမြင်အောင်နေတာကျွန်တော်သူ့ကိုတွေ့နေရင်ပြောတယ်အဲ့ဒီစကလုံးနေရမင်းကောင်မလေးတိုင်းကိုပြောနေကြစကလုံးနေပါကွာငါသိပါတယ်ဒီတိုင်းနဲ့ငါ့ကိုလာပြီးရောပြုတ်မချပါနဲ့တိပါလေခင်ဗျာရောပြီးတော့မချပါဘူးခင်ဗျာကျွန်တော်တကယ်ပြောနေတာအဲအဲအဲကျွန်တော်သူ့ကိုလေအဲကိုစားလိုက်ရတာကိုကိုရဲ့ချောင်ထဲမှာမြန်တိတ်ပြီးတော့လာခိုင်းနေရသည်ကိုမေမေကတွေ့ကျင်လို့တဲ့မေမေကဟုတ်တယ်လေကိုအခုလားအခုခုဘူးလိုက်လို့မရသေးဘူးခင်ဗျာဟုတ်ပြီလေ
ကိုကလုတ်ပြီကွာကိုကိုပဲချင်းနဲ့လက်ထက်ချင်းလို့မမေကိုပြောခိုင်းတာလေမမေကသဘောတူတယ်အခုလိုက်တွေ့တဲ့လာပါကိုကိုလာဘူးလေဟုတ်ဟုတ်ကဲ့လောက်ပါလားမကောင်းလေဘလော့ခေါ်ရမယ်လိုက်သွားလိုက်ပါကွာလောက်ရတယ်အလုပ်ရတယ်လောက်ပါနောက်မှအေးစင်းဟုတ်ကဲ့လာကွန်မလာလာမပေးစားပြီလာကွန်လာလာလေလိုက်သွားလိုက်ဘလော့ပါလာမကောင်းဘူးဒီကောင်လည်းကျင်းနေတော့ကောင်းမလဲဒီကောင်မလေးနဲ့တူဟဲဒီကောင်မြန်ယုံစားတော့အင်းကိုခေါ်သွားတယ်ကောင်မလေးတော့ဒူးနဲ့မြေးတော့တော့ရအောင်ပဖုန်းခေါ်တာဘာတူလဲခေါ်ပြီးဘာမှလည်းမပြောဘူးဒီမှာအလုပ်ရှုပ်နေတယ်ကြားတယ်ကျမခေါ်တာပါ哦တော့ဆွေဆွေလာဘာပြောစရာရှိလို့လဲညာကြီးမင်းကြီးပြောစရာရှိမြန်မြန်ပြောအချိန်မရှိဘူးကျမကလည်းရှင်းစီဆက်ချင်လို့ဆက်တာမဟုတ်ဘူးဒီမှာသမီးစာချက်တွေကိုပြီးပြတ်သွားလို့မီးပြဲအီးပစီခေါ်ဖို့ကဘာနဲ့ပါဆိုင်လဲမီးရလေတခြားရင်လည်းမပြက်ဘူးကျွန်တော်တို့တအိမ်တော့ကွက်ပြက်တာအဲ့ဒါဘာဖြစ်မဲမသိဘူးတေးဒါဆိုလို့ရှိရင်မီးကြော်ကောင်ခေါ်ပြီးခိုင်းဖို့မီးကိစ္စကတော့စစ်ဖို့ရှင်းကူညီချင်းကူညီမကူညီချင်းနေရှင်းသမီးစာတက်တာနောက်ဆက်ပြီလို့ပြောနေတာကျွန်မကလည်းလေရှင်းစီဆက်ချင်လို့မဟုတ်ပါဘူးနော်သမီးအတွက်ဆိုတော့လည်းပြောပြပါအဲ့ဒီမှာတခုခု short ဖြစ်လို့ huge ပြတ်သွားတာဖြစ်တယ်။အဲ့ဒါကျမဘာလုပ်ရမှာလဲ။ main switch ကိုတွားပြီးတော့ဖွင့်ကြည့်လိုက်လေ။ဒီထဲထဲလည်းအများမကိုင်းတော့မင်းတားလိုက်။ကဲကဲကဲတခါလည်းတွားကြည့်လိုက်တွားတွားကြည့်လိုက်တွား။ပေါ်မှာဘူဒီမဲလေးရှိတယ်။အဲ့လားလေးကိုလှည့်ပြီးတော့ဖွက်။နေနေခလုတ်ကိုအေးဆုံးချ။အရန်လည်းတော့မကနဲ့နော်။အထက်မှာဝါးရီရှိတယ်။အဲ့လောက်တော့နားလည်ပါလေ။ပိုရီပြောနေပါနဲ့။ဖွင့်မိပြီ။ဘာလို့ရမလဲ။အထက်မှာကြွေသေးရှိတယ်။အဲ့ဒါဖျူစ်ပဲ။အဲ့လားလေးကိုအသားလေးဖြုတ်ကြည့်လိုက်။တခြားတွေတော့သွားမထိနဲ့နော်။ဟော။သိပါတယ်ဆို။ဆရာမလုပ်နဲ့။ကဲ။ရပြီ။ပြုတ်ပြီလို့ရှိရဲ။အဲ့ဖြူစ်လေးကြည့်လိုက်။ဝါကျိုးအမြင်လေးပြတ်နေသလားလို့။အော်အေးပြတ်နေတယ်ပြတ်နေတယ်။ဒီပြတ်နေလို့ရှိရင်အနားမှာအရန်သေးဖြူစ်တစ်ခုရှိတယ်။နားမှာမတင်သားတယ်။အဲ့ဒါအကောင်အဲ့ဒါလေးကိုပြန်တက်လိုက်။ဘယ်နားမှာပါလဲ။အော်အေးတွေ့ပြီတွေ့ပြီ။တက်လိုက်ပြီတက်လိုက်ပြီ။
juice tak biye, make logo pi antai lah. Telai bi. Biar pi antai lah bila. Lelah bi, lelah bi. Jisu bayi no, ni buat sahaja lo ya wal. Eh, ngalu ceno toroli upi tada. Nau siapa pi na, dah eh. ไปมาเลยเก๋ไปนั่นมาเลยใช่แล้วมาตะมีเอ้ไอ้ทุ่งจันทร์เนี่ยยาวเลยไม่เอาว่าเอาทุ่งเนี่ยเปียกจริงนะโอ้ทุ่งจันทร์ไหลนะตะมีเอ้เก๋ไปลูกเปียกมาเลยตะมีเลยอะตะมีอะไรไม่เอาเนี่ยลงซีบิคอว่าจริงนะไม่ลงซีโอไหมตะมีอะลงบีไปเลยไม่ติดจีบเอาเอาไปเอาไปเอาไปเก๋ๆๆๆๆตะมีเลยใส่จานหน้าไหมสิสิสิเก๋สิ เอาไปไม่ทำอะไรไม่ทำอะไรเก๋ๆๆๆเอาไปไม่เลยอะไรเปล่าเอาไปเลยไม่ติดเลี้ยงอะไรก็จะอย่างอ๋อไม่จีบแบบพามาไม่เอาหรอกเก๋ๆๆๆเอาที่อยู่เขามาเลยตอนนี้ไม่เอาแชร์เลยดิเองเขาไปแชร์เลยดิเองเขาไปติดชาวเขาเนาะไม่เคยเล่าใจพี่แล้วเนี่ยไม่พามาไม่เอาหรอก แล้วติดเงี้ยมีโอ้แม่เอ๊ะมาเป็นไอ้เขาพี่โอ้ประมาณแล้วท่านน่ะไม่เป็นไรประมาณเลยอ๋อไอ้พี่โอ้พี่จะนั่งแล้วท่านน่ะมันไม่เป็นไรสิแล้วโอ้แม่เอ๊ะจะไปยาไปยาไปยาไปเก่งเก่งตัวเอามาโรบิแค่นั่งแล้วต้องไปมีเลี้ยงทำไมเนาะไม่เลี้ยงไหมเนาะไอ้นี่ลาบอ๋อต้องมีเลี้ยงเราลูกเก๋ไปมาเอามาที่เราเอาที่นี่หรือเปล่าท่านน่ะต้องไม่ทุ่งท่านไม่ด้วยเลยหรือเปล่าไม่ เอามาเลยเอามาเลยเฮ้ยมาเดี๋ยวมาเดี๋ยวมาถ่ายเลยนะเอ๊ะก็ไปเอาไปทำมาไปถ่ายมาไปเก๊ถ่ายมิเก๊พาเราออกมาเลยตั้งมาเท่าอ๋อเอ๊ะเขาไปเอาไปเนี่ยเอ๊ะไปไปไปเฮ้ยตั้งมีเลยเอาลาวี พี่อาตมีเลยโดนจิ้นเราคอไล่ตาอาตมีอะพี่โดนจิ้นเราได้เลยอะพี่อยู่ปีนี้พี่อยู่ปีนี้ฮะพี่จิ้นจิ้นไล่ตาอาตมีอะทุ่งจันทร์เราทายเลยสุดว่าพี่อยู่ทุ่งจันทร์เราปีนี้ฮัลโหลพี่อยู่ดิไม่ร้องเสียงพี่ขอว่าจิ้นฮัลโหลล่ะฮะยังจิ้นจิ้นเลยยังจิ้นจิ้นพี่จิ้นจิ้นเลยพี่จิ้นจิ้นเลยล่ะคุ้มซีบุลล่ะสกสีบีอาสีบีอาสีบีอาทุ่งจันทร์เราจิ้นอะพี่อยู่เวสีไล่ ไอ้คนที่เอาเนาะไม่จีบเอาพี่อาไม่จีบเอาทุ่งจันทร์เลยจีบมันเนาะจ้าบีลาเอ้ยจ้าบีได้ยังบ้างได้ไอ้บีไล่ไปเลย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 
ทุกท่านโอ้ใส่ใจเลยเนี่ยเลยจ้ะพี่มะล่ะมะมาเปียเนาะเนี่ยซ้อมมะมาเปียมะเนาะไม่ได้ครับเด็กอ้าลงนี่อ๋อเปเป้เนี่ยมันเปียทุกท่านเปียเท่าล่ะมะมาเลยเลยเปเป้เนี่ยมันเปียทุกท่านเปียจ้ะสิเอ ตามัวเองมั้ยเปเป้เนี่ยแม่ๆไม่ทราบเป็นมั้ยนะแม่ๆเอ๊ะมันโมเวลล่ะอ๋อถูกแล้วอ่ะฮะเปเป้เนี่ยแม่ๆคุณคณะนี่ดิบ่าวมันชุบป่ะเนี่ยโหเปยอะไรญาติมาเลยอ่ะเปเป้เนี่ยแม่ๆอุทุซ้ําปะตะโลตะมี้อ่ะแหละเปเป้เนี่ยแม่ๆอุทุซ้ําปะจริงมันตะมี้อ่ะบาปะเปเป้เนี่ยแม่ๆเนี่ยสิเหยียงยาวล่ะพี่เปเป้เนี่ยแม่ๆเลยตะมี้อ่ะจิตตัวปะจิโลบ่า ตะคาเรโหตะมรุญญะโกเล็ดแท้ขึ้นปิ้วบาโลขึ้นตองเจินน่ะวะเปเป้เนี่ยแม่เป้โหจิไปบ่าวเนาะฮะเมเมตะมี้ตะมี้ฉิตตัวเฮ้
တို့မေသူ့နာမည်ကဖက်ကောင်ပြရမောင်ပြရကုန်ပြင်းနဲ့မောင်နဲ့ကသိနေကြတယ်ဟဲ့လားဝေါ်လီမင်းကငါသမီးကိုလက်ထပ်ချင်တယ်ပေါ့တယ်ဟာကျွန်တော်ရှင်းပြမယ်ဝေးရှင်းပြတာလို့ဟဲ့ဖက်ကောင်ကလည်းဖက်ကောင်ပြရမောင်မင်းကငါသမီးနဲ့လုံးဝသဘောမတူလက်ထပ်ပုံကလုံးဝသဘောမတူနိုင်ဘူးကွာနားလည်လားဟဲ့ကောင်မပြောနဲ့သမီးမပြောနဲ့ဝေးကိုပြန်ပြောတော့ကြော်ပြန်ပြောတော့ခင်ဗျားတို့ခွာရှင်းတော့မယ်ဆိုကျုပ်လေးနေပေါင်းမယ်ဆိုကြောင်းဆောင်းစားလိုက်ကျုပ်ရဲ့ချင်းရုပ်ပြီခင်ဗျာဟာမင်းကကြောင်းသူတော်ကြွတ်တခုပွဲလန်တို့ဖျားခင်းကျင်တဲ့ကောင်သူများမင်းမောင်ကြောင်းတောင်လက်ချင်တဲ့ကောင်ကမောလေခင်ဗျားပြောချင်တော့ဗျာကျွန်တော်ဘူးမဆိုင်ဘူးကျုပ်လေးအဆူမင်းတို့မျိုးချစ်တာဗျာမင်းမကောင်းမင်းမြတ်ချတာပြီးတော့တံမိုးထားမှမသိရဘူးစိန်နှံပလင်းကွက်မှမသိရဘူးတကယ်ကျုပ်မဆူကိုရှောက်အောင်ကျူးမယ်ဗျာရှေးပေါ်မြတ်တယ်ထားအောင်ပါဟာဟုတ်မင်းပါစစ်ချင်ပြောလားအဲ့ဒါလည်းမူတော့ရှိတယ်မင်းရှစ်ဆက်တိုးပဲဆိုလို့မင်းကအရေးကမှဆောက်လိုက်တယ်မင်းယူရချက်ဘတော်မှမအောင်ရစရာမင်းပြောင်းပြောလိုက်ရှေးမှာဘတော်မှမကွာဘူးမြင်မြင်ပတ်ထားဘေးဟောတမီးဘယ်ရနေလှည့်လာလဲတမီးတမီးပြပြကိုပြောစရာရှိလို့ပြပြရှိပဲတမင်လာခဲ့တာဘုကောင်တောင်ဆိုလို့ရှိနေငါတမီးမပြောတတ်တော့ပြပြလားမတော်ဘူးငါတမီးပြန်တော့ပြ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 ဘာလို့တမီးကိုသူနဲ့သဘောမတူရတာလဲသူ့မှာဘာဖြစ်တယ်များရှိနေလို့လားပြပြသူ့ကိုပြောပြပါပြပြရနော်အဲ့ဒါလို့မေးလို့ရှိရင်ပြပြကဘယ်လိုပြောမလဲမသိဒီမှာပြပြအဲ့ဒီကောင်ကြောင်ကောင်းကောင်းတည်တယ်တမီးဒီကောင်တမီးကိုတကယ်မချစ်ဘူးဘယ်ရလဲသူတမီးကိုတကယ်ချစ်တာပါတမီးရှုံတယ်သူမိဘရလဲတမီးနဲ့သဘောတူတယ်လေသူရဲ့စီးပွားရေးအချက်နေရောမိဘအတိုင်းဝိုင်းနေရောပြပြဘာမှငြင်းစရာမှမရှိတာဘာလို့သဘောမတူရတာလဲပြပြရဲ့ငါတမီးလေးစိတ်ဆင်းမအောင်ပြပြကစိုးရင်လားပြီးတော့တမီးသူနဲ့ရပြီတမီးနောင်တာတွေရနေမှာနားလည်လားတမီးပြီးတော့သူ့မှာလေတမီးကိုပိုင်ဆိုင်နိုင်တဲ့အရေးချင်းလုံးဝမရှိဘူးအဲ့ဒါဘာဖြစ်လို့လဲပြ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 ဘာလို့အဲ့လိုပြောရလဲဟမ်ပြောစရာအကြောင်းရှိလို့ပေါ့တော့အဲ့ဒါဘာကြောင့်လဲပြပြရယ်တမီးကိုပြောပြပါလားပြောပြတော့မဖြစ်ပါဘူးတမီးကပြပြကလည်းဘာမှလည်းမပြောပြပဲနဲ့သဘောမတူဘူးပဲဆွပြောနေတော့တာပဲပြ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 စေတော့တမီးသိပါတယ်သမီးလေးအဲ့လောက်လဲလူကက်ခတ်မညံ့ပါဘူးဖေဖေရဲ့သမီးသူ့ကိုချစ်တယ်သူ့ချစ်ကိုလည်းယုံကြည်လို့သမီးလက်ခံခဲ့တာဖေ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 သမီးကိုချစ်တယ်သမီးကိုစိတ်ချမ်းသာစေချင်တဲ့ဆိုရင်သူနဲ့သဘောတူပေးပါဖေဖေနော်မဖြစ်နိုင်ဘူးအဲ့ဒါတော့လုံးဝမဖြစ်နိုင်ဘူးဖေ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 သမီးကိုမချစ်ဘူးလားအဲ့ဒါတော့ဘာဆိုင်လို့လဲသမီးရဲ့
ဖြစ်ဖြစ်တမီးကိုချက်တယ်ဆိုလို့ရှိရင်လေသူနဲ့သဘောတူပဲပါဖြစ်ဖြစ်တမီးတောင်းမှမအောင်တော့ပဲနော်ဒီမှာတမီးကိုဖြစ်ဖြစ်ချက်လို့သူနဲ့လက်ထပ်ခွင့်မပေးတာအဲ့တော့ငါတမီးသဘောပေါက်ပြီးပြန်တော့တမီးထပ်မဲလို့ရှိရင်လေဒီဖြစ်ပဲရမှာဖြစ်ဖြစ်ရည်တိပြအောင်ဆုံးဖြတ်ပြီးတာတမီးဖြစ်ဖြစ်အလုံးလုံးပါနေပြီ။ဘယ်ကပြန်လာရှာပြန်မဖြစ်ဖြစ်ဒီမှာလုံးတများတယ်။တော့ပြန်လို့ပြန်ပြန်လို့ပြန်လို့။ဟာမင်းနော ပြန်ကြောက်တော့ကွာဘာလို့အရမ်းများနေညာညင်လို့တောက်နေတာကွာအမေငါရန်ခံစားနေရရင်တော့အဲ့ငါအပြစ်ကြီးငါအပြစ်ကြီးငါ့ကိုပြန်ပြီးတန်ခတ်တာငါနဲ့တွေ့ခဲ့ဦးရဲ့ကောင်းမလေးအဲ့ကောင်းမလေးကငါ့ကိုချိန်ရတဲ့ချိန်စာတွေအခုငါခံနေရတာဟုတ်ပါကွာမဲ့အဲ့ကောင်းမလေးတို့တွဲခဲ့ပြီမဲ့ဘယ်နည်းလို့မှမဖြတ်စည်းခဲ့ဘူးကွာမသိပါနဲ့မင်းကလေငါရင်တော့အချစ်ဆိုတော့မသိခဲ့ပါဘူးကွာမိုးပွင့်နဲ့တွေ့တော့မှအချစ်ဆိုတော့ငါသိခဲ့တာငါမိုးပွင့်ကိုအရင်ချစ်တာငါတို့မဖဲနိုင်ဘူးသူနဲ့ငါ့ကိုအရင်ချစ်တယ်ဆိုတော့ငါသိတယ်သူ့ဖေကြီးငါ့ကိုသဘောမတူဘူးဆိုတာလည်းငါအပြစ်တည်းကြောင့်ပါအာငါအပြစ်တွေအားလုံးငါ့ကိုစူတန်ခတ်နေတာကွာငါဘာလို့လို့လုပ်ရမှာမသိတော့ဟာမင်းပြန်မောကိုမောမိုးဝင်ပြင်မလားဟိုးဟိုးဘာကြားနေလဲဘာနေမောကိုကြီးကျွန်တော်ခွင့်လို့ပါကိုကြီးကျွန်တော်အခုတကယ်တောင်းမှမှာလေဗျာကျွန်တော်လေကျွန်တော်မဟုတ်ဘူးတကယ်ကိုမြေတားစီမြေတားမှန်းနဲ့ချစ်တာပါကိုကြီးอ่ะကျွန်တော်ညက်ကိုလက်ထပ်ဖို့တခုမျိုးပါနော်ကျွန်တော်လေမိုးဝင်နဲ့လက်ထပ်ပြီးဆိုလို့ရှိရင်မိုးဝင်တစ်သက်လုံးစိတ်မစင်းရစီရောကိုကြီးอ่ะကျွန်တော်ဂရိပေးရကျွန်တော်ခွင့်လို့ပါကိုကြီးอ่ะနော်ကျွန်တော်ညက်ကိုလက်ထပ်ဖို့တကိုကြီးခွင့်ပြုရေးပါနော်ကိုကြီးနော်ဟဲ့မာကိုကြီးလေဗျာမသမီးကိုကြိုက်နေတယ်ခေါ်မြန်ငါ့ကိုအကိုကြီးခေါ်စရာလားကွာအကိုအောက်အဖေကျွန်တော်ညက်ကိုသဘောတူပြပေးရနော်ဖေနော်နော်ဖေဒီကောင်ကွာအဖေကမူလားအကိုဆွေဆွေပါဟိုတမီးနှင်းပွင့်လေးအိမ်ပြန်ရမလားလို့တမီးကလေကျူရှင်သွားတာခါလေးဆို9နာရီရောက်နေကြအခု10နာရီခွင်းနေပြီခုတူပြန်မလာသေးဘူးအဲ့ဒါကျမလိုက်သွားမှဖြစ်မယ်ဟိုကျမတယောက်တည်းကြမိုးချိုကြီးဘလို့သွားရမှာလဲရှင်ပြန်လာမှဖြစ်မှာပေါ့နော်ကမူအမြန်ပြန်လာခဲ့ပါနော်မြန်မြန်လာခဲ့နော်ဒီတမီးလေးအိမ်ပြန်ရောက်လာပြီလားမရပါသေးဘူးကိုဟာဒုက္ခပါပဲဒါဆိုလို့ရှိရင်သူ့တရရဲ့အိမ်ထဲနဲ့ကျူရှင်မှာလိုက်ပြီးမှရပါဘူးလာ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 Thank you.
Aku, demi ubi ni ya masih amat ribu suro. Demi ni mesti aku ubi ni lama tiup no. Suri belum lulus jam le. Suri, aku dulu demi ubi daru subuh jam mau naru lumi deh lama. Malu apa? Malu apa? Kita suruh sih demi ni kau tak perlu syarji dah. Kurun mati deh demi ada dengan leh sari bah sih ni lama tiup. Telo sah jalu jangan apa. No, tuan syarji tuan tuan. พี่วิกาเลยเอโก้พี่มาแล้วพี่วิกาเลยพี่วิกูเอียนลาบุมาพี่วิกาเลยพี่วิกูเนี่ยมีตัวมือชีโร่เดี๋ยวนี้มาเอี้ยนเส้นยี่ปูเข้าหน้าเว้ยพี่วิกาเลยมีตัวพี่นี่จ้ารอมาเว้ยแต่มีเดี๋ยวมาเลี้ยงเนี่ยเส้นยี่เสียก่อนเนี่ยดีเอ็มมาเลี้ยงมึงเอ้ามึงเจ้าดีมีอุ้มเมียสาวแบบป่วยละจะมาป่วยละบ้าง ใช่ไหมอ่ะมีตาตุ่มเนี่ยลูกกูโตไปแล้วคือเราเนี่ยสิล่ะเนี่ยเจ๊แบบนี้สิล่ะไม่เปลี่ยนเลยงานสีว่าฉันเนี่ยไม่เปลี่ยนงานตัวไม่เปลี่ยนงานมีตาตุ่มงานสีว่าฉันเนี่ยล่ะวิชาเปลี่ยนเลยเข้มเอาหัวเดียดสิพักที่หัวเดียดสิเดี๋ยวเช่นเช่นนี่ล่ะมีตาตุ่มมาเว้ยแต่ยี่เดียวเล็กตาสิสาวแต่งมาเนี่ยมีบ้าตุ่มกันเนี่ยดูฉันจะมาลงมีตาตุ่มมาเมื่อตาไม่ใช่หรอกเอาเข้าลูกพี่อ่ะเดี๋ยวเอาลูกมา
ตาคู่สิว่าดิตาช่างเลยสว่าเมนูมีตาสุงาชิโลชิโลช่างเลยล่ะเมตตาไอ้มันนี่ตะเมียกิ้วใส่ไปฮอก็ไม่กิ้วใส่เลยลูกเอ้ยกองกองซะไม่เจอเลยไอ้กองเนี่ยจะมาชื่อปู่เจ้าชื่อจะมาโยกเหรอจะมาชื่อเจ้าเกลือชื่อเราเชื่อเราไม่เล่นนะ กูเลยสู้เจ้าเทวชิดตามสิสู้แต่ปู่นี่อลุกูชิดตามบ่ป่าวสู้แต่เสกก็มาเส้นตัวเลยสู้เลยกูเสกดิอ่ะสู้หน้ามาเว้ยตะเว้ยเลยเลยยောက်เลยมาสู้สู้หาตาเปลี่ยนละแค่มาเลยเปลี่ยนกูอ่ะเปลี่ยนละจริงลุลุมาสู้สู้หาเลยกูเปลี่ยนละจริงนะบ่ กูเปลี่ยนละไม่ล่ะสุบิ๊กสุยไม่เอาเลยอ่ะจุยไหนมาไอ้กูเอ๊ะถ้าสุรุษิญเลยอกูเอ๊ะเปลี่ยนละแค่วะหลุตะคนเนี่ยเปลี่ยวไล่กว่าล่ะสุยกูอ่ะเลยเปลี่ยวมาติมาล่ะใส่โซ่แล้วเตยอ่ะป่ะน้องนี่เปลี่ยนละมาป่ะสุยไหนมารอล้วนลุเตยรอมั้ยกูเลยสุยเลยดูรอสุยกูเลยขันซ่าล่ะป่ะกูนอกแต่ ถ้าตาออกมาล่ะเนี่ยไม่ต้องเอาบ่าวเปียไม่ต้องเอาสุยหน้ามาเว้ยตะตะลุงนี่เนาะเนาะดูนี่เนาะอ๋อกูตะมี้ตองเนี่ยอายุจริงเอ้าเราลงจําเลยซินเอาเราเนาะกูเนาะตะมี้ตะมี้ตะมี้ ไม่รู้เลยสิที่ปวงลงหาเลยยังสู้อีกเนาะหาไม่ได้ทีนี้แม่ไม่มีเอาควายไม่ได้สิเนาะอะคุณเลยเลยด่าตะเมียควายเนาะมันเลยชื่อเสียงของเลยนะตะเมียชื่อเสียงของเลยนะตะเมียเลยอาสานาตายไปๆแม่ไม่มีไปโดมาควายไม่หนีรอบหูลูกกระดิบไปบาเลยโหดเนาะมีโหดเนาะพ่อบาเลยตะเมียตะเมียเลยกระดิบไปเนาะเนาะนี่บ่าวตะเมีย ตะมี้โหดีโลမျိုးလုပ်ရမယ်လို့ဘာတို့ကအချက်ပေးတာလဲကျွန်တော်အချက်ပြန်ပေးတယ်ဗျာဟဲ့တရားမောင်မင်းကဘယ်လိုမှမလုပ်နိုင်ဘူးရောက်နေရတယ်ဟိုဒီလိုပါဟိုဒီနေ့ကလေဟိုဖေဖေနိုင်မမီရဲ့23နှစ်ပြည့်ဝင်တူးလို့မိုးရောက်ပြောပါတယ်အားကြောင့်မလို့ဖေနဲ့မီအမှတ်တရဖြစ်အောင်ဆိုပြီးတော့ဒါတို့အားလုံးစဉ်းစားပြီးတော့စီစဉ်ပေးလိုက်တာမင်းကဖေဖေလို့မခေါ်နဲ့ကွာအဲ့လိုမပြောမနဲ့ရက
ကျွန်တော်ကိုရှင်နေမှာသဘောတူရတာနဲ့မသက်ကသာသဘောမတူဘူးမတူပြောနေရပါ။အဖေ့စီထဲမှာစားဝင်ရောသဘောတူနေတာ။ဟုတ်တယ်မလား?
မင်းပြောပြပါဦးဟုတ်ပါလေကိုကြီးခင်ဗျားတို့ဘောတူလေးပါနော်ဘောကုန်နော်တော့တူလေးပါဘူးသမီးရတော်လိုက်တာမမေးရလေတောခါရီနဲ့ဒီငွေတူးလေးကိုမင့်နေတာသမီးရတတိယလေးကြည့်စမ်းတတိယရပါတော့မမေးရဲ့မင်းမင်းနဲ့ပြပင်းနေရလေလက်သက်ကတာမချစ်ဘူးမချစ်ဘူးဆိုပြီးပြောနေရှင်နေရချစ်တာများတုံးနေရပဲအခုမှပေါ်လာရဲ့ကြည့်စမ်းဟုတ်တာဗောမွေးရဲ့သမီးရလေတန်းလို့ရှိရလို့ဆိုတော့ကိုးမြတ်ကိုမခွဲပါဘူးလေကလေးတို့ပြည်ကကိုးမြတ်ကိုခွဲမယ်ဆိုရင်တော့မလေးမိမိရဲ့ဟောရဲ့မိုးရဲ့ဒီမလေးညင်းပွင့်ရင်ကိုးဘက်မှာဆိုတော့သုံးမဲတမင်းနဲ့အဖေရှုံးတယ်ဒီကောရှုံးရင်ရှုံးသေးပါမိမအဖေလို့မခေါ်နဲ့ပါဒါပဲအဖေလည်းဒါအဖေကိုအဖေလို့မခေါ်ဘူးဆိုရင်ဘယ်လိုခေါ်မလဲဟုတ်ရောက်မှလို့ခေါ်မယ်လေဟာတော့ဘူးလို့ခေါ်